ଆମର୍ ଇ କୋଶଲ ମାଟିର୍ କଲାକାରମାନକୁ ଦେଖବାର୍ ଲାଗି ଆମର୍ କୋଶଲ ଟିଭିକେ ସବସ୍କ୍ରାଇବ କରୁନ୍। ସାରି ଦେଲା, ସାରି ଦେଲା ରେ। କିଏ, କିଏ, କିଏ? ତମେ ଗୋ ପରଦୁଷ୍ଟିଆ ଢୁଡା ମାଇଝି, ବୁଧିଆ ମାଇଝିର ଶାଢୀ। ତମେ ତ ଯେନ୍ତା ଦିଶୁଛ ଯେ ଜୀବନ ନାଇଁ ସହେ ଗୋ। ସତେ କାଁ? ଏ ମଲମଲିଆ, ଇ ଟିଙ୍ଗାଲି ପିଲା, ଇ ଟିକେ ପିଲା ଯାହା କଲା। ତୁମର ଲାଗି ବୋଲି କରି ଏତେ ୟୁଟ୍ୟୁବର ପୁନମ କୀର୍ତ୍ତନ, ସାହୁ ଟିଭି, ଅମିତ କ୍ରିଏସନ, ସୁରେଶ ରାଧା, ମାନିନୀ ଟିଭି, ଜେସି ମିଡିଆ, ଆର୍ ମୋର୍ ଭାଇମାନେ ସମସ୍ତେ ଆଇଛନ୍। ଏ ନନି, ଆମକୁ ଯଦି ଇ ଲୁକେ ବାକେ ଯଦି ସୁନ ପାଇବେ ବଏଲେ, କାଁ ବଲବେ କହ ତ? ହେଥିଲାଗି ମୁଇଁ କହୁଛେ, ହେଥିଲାଗି ମୁଇଁ କହୁଛେ, ଏ ମତେ ସାରି ଦେଲା, ସାରି ଦେଲା ରେ। ଏ ମଲମଲିଆ, ରେ ନନି, ଇ ଟିଙ୍ଗାଲି ପିଲା, ଇ ଟିକେ ପିଲା ଯାହା କଲା। ଏ ନନି ଲୋ। ଏ ମତେ ସାରି ଦେଲା, ସାରି ଦେଲା ରେ। ଏ ମତେ ସାରି ଦେଲା, ସାରି ଦେଲା ରେ। ଏ ମଲମଲିଆ, ଏ ଟିଙ୍ଗାଲି ପିଲା, ଏ ଟିକେ ପିଲା ଯାହା କଲା। ମତେ ସାରି ଦେଲା, ସାରି ଦେଲା ରେ। ଏ ମଲମଲିଆ, ଏ ଟିଙ୍ଗାଲି ପିଲା, ଏ ଟିକେ ପିଲା ଯାହା କଲା। ଯେନେ ଦେଖିଲେ ଇ ଦଗାଦାର, ଯେନେ ଦେଖିଲେ ଇ ଦଗାଦାର ରେ, ଇ ନଟ ନାଗର ରେ, ଇ ଦହିନ୍ଦର। ମୁଇଁ କହେନି କି ନି, କୃଷ୍ଣ ଭଗବାନଙ୍କର ଦର୍ଶନ ପାଇଲ ଯେ କେଡ଼େ ଛୁଆ ଗୁଟେ ପାଇଲ। ହଁ, ମା ଗୋ, ମର୍ଦନ ରେ। ସତେ କାଁ, ଏ ମତେ ସେଠାନେ ହୁରିଆ କଲା ରେ, ଏ ସାରି ଦେଲା, ସାରି ଦେଲା। ମତେ ସାରି ଦେଲା, ସାରି ଦେଲା ରେ, ଏ ମଲମଲିଆ, ଏ ପିଲା, ଏ ପିଲା ଯାହା କଲା। ହେଲେ ହଁ। ଗୁଟେ କଥାଟେ ହେଇଛେ ଗୋ ପିଲା। କାଁ କଥା ଗୋ? କାଁ କଥା? ଆଜି ଏତେ ଏତେ ୟୁଟ୍ୟୁବର ମାନେ ଆସିଛନ୍, ସମସ୍ତଙ୍କର ଲାଗି ସମାନ, ସମସ୍ତଙ୍କର ଲାଗି ସମାନ କିନେ କହ ତ? ଜଣେ ଯଦି ସୁଟିଂ ନାଇଁ କରି ପାରବା ଗୁଟେ ଗୀତ ବଏଲେ, ଯେହେତୁ ଆମେ କଳାକାର ମାନେ ତାଙ୍କର ଲାଗି ବୋଲି କରି ଆମେ, ହେଲେ ବାବୁ ଗୋ। ଯେ ଶୁଣ ତ, ଇ ଗାଁର ଚୂଡ଼ାମଣି ଆଜ୍ଞା। ତମ ଲାଗି ପାଗଳ। କିଏ ଗୋ ପିଲା ସେଟା? ଆଜ୍ଞା ବସିଛନ୍ ଚୂଡ଼ାମଣି। ସତେ କାଏଁ? ହେଲେ ଗୁଟେ କଥା କାଣା ହେଇଛେ ଜାନିଛ? ଏ ମତେ ସାରି ଦେଲା, ସାରି ଦେଲା ରେ। ବାବୁ ଗୋ, ମୁହଁକେ ଫୁଲେଇ ଦଉଛୁ। ଆଜ୍ଞା, ବନେ ରସିଆଟା ଗୋ। ସତେ କାଁ? ହେତାକୁ ମୁଇଁ ନ ଖାଲି ତେଲ ମଖେଇ ଜାନସି, ନାଇଁ କାଁ ଗୋ? ଇ ମଲମଲିଆ, ଇ ଟିଙ୍ଗାଲି ପିଲା, ଟିକେ ପିଲା ଯାହା କଲା। ଯେନେ ଦେଖିଲେ ଇ ଦଗାଦାର, ଯେନେ ଦେଖିଲେ ଇ ଦଗାଦାରରେ, ନଟ ନାଗରରେ ଇ ଦହି ଚୋର। ଏ ମତେ ସେଠାନେ ଖୁରିଆ କଲା ରେ। ଇ ମଲମଲିଆ, ଇ ଟିଙ୍ଗାଲି ପିଲା, ଇ ଟିକେ ପିଲା ଯାହା କଲା। ହେଲେ ମାମୁଁ ଗୋ, କେନ୍ତା କରସନ୍ ଜାନିଛ? ଏ ମତେ ସାରି ଦେଲା, ସାରି ଦେଲା ରେ। ଏ ମତେ ସାରି ଦେଲା, ସାରି ଦେଲା ରେ। ଏ ମଲମଲିଆ, ଏ ଟିଙ୍ଗାଲି ପିଲା, ଟିକେ ପିଲା ଯାହା। ମାଟି ମତେ ସାରି ଦେଲା, ସାରି ଦେଲା ରେ। ଏ ମଲମଲିଆ, ଏ ଟିଙ୍ଗାଲି ପିଲା, ଟିକେ ପିଲା ଯାହା କଲା। ହେଲେ ବାବୁ ଗୋ, ତମେ ଯେନ୍ ମାଇ ବୋଲି କରି ଟିକେ ବି ନାଇଁ ଭାବବାର୍ ଯେନ୍। ଲୁକେ ବାକେ ଯଦି ସୁର୍ ପାଇବେ ବୋଲେ କେଡ଼େ ବଡ଼ କଥାଟେ ହେବା ଜାନିଛ? କାଁ ବୋଲବେ? କାଁ ବୋଲବେ? ଆର୍ ଭଲେ ଭଲେ ଗଲେ ସତେ କିଛି କଥା ନାଇଁ। ଲୋକ୍ ଜାନଲେ କାଁ ବୋଲବେ ଗୋ, ବାବୁ ମୁଇଁ ପରେ ତୁମର ମାଇ। ଆର୍ ଇଜ୍ଜତ ମହତରେ ଗଲେ ଫେରି ଆସେ ନାଇଁ। ପରା ବାଟେ କାଁ ବୋଲବେ ଗୋ, କାଇଁ ହେଲା ଏ ଭାଇ ଖାଇ। ହେଲେ ମାମୁଁ ଗୋ, ଆଗୋ ପିଲା, ମୋର୍ ଗୁଟେ ନ ଭଞ୍ଜା ବୋଲି କରି ମତେ କେତେ ଗୁଲଗୁଲା ଲାଗ୍ସି। ଯଦି ଗୁଟେ ନ ନାଇଁ ହେଇଥିତେ, ହେଲେ ଆମେ କେନ୍ତା କରତାଁ ଜାନିଛ? ଆମର ଚୂଡ଼ାମଣି ଆଜ୍ଞାଙ୍କର ଶିଷ୍ୟ, ଯେ କି ପ୍ରିୟରଞ୍ଜନ ଆଜ୍ଞା, ମାଷ୍ଟର ବି ଥିଲେ ଗୁଟେ ସ୍କୁଲ ନ। ତ ସେ ଆଜ୍ଞା ମାନେ ଆମର ଦଣ୍ଡକେ ଦେଖିକରି ବହୁତ ମନମୁଗ୍ଧ ହେଇକରି ସେ ଆଜ୍ଞା 100 କୋଟି ପ୍ରଦାନ କରିଛନ୍। ସେ ଆଜ୍ଞା ମାନଙ୍କର ଚଲା ବାଟରେ ପୁଷ୍ପ ବୃଷ୍ଟି କର ରାଧାକୃଷ୍ଣ ବଲାନ୍ଦେ କୁଆର। ଆଜ୍ଞା ଚୂଡ଼ାମଣି ଆଜ୍ଞାଙ୍କର ଦୁଃଖ ନେଇକରି ଜଗତର ଜନନୀ ସୁଖ ଦୋ ବଲାନନ୍ଦେ କୁଆର। ଏ ଗାଁର ମଙ୍ଗଳ କର ରାଧାକୃଷ୍ଣ ବଲାନନ୍ଦେ କୁଆର। ଏ ଗାଁର କୌଣସି ଦୁଃଖ ନ ପଡୁ, ରାଧାକୃଷ୍ଣ ପାରି କରୁ ବଲାନନ୍ଦେ କୁଆର। ଆହ୍ୱାରେ। ହରି ବୋଲ। ହେଲେ ବାବୁ ଗୋ, ଆର୍ ଭଲେ ଭଲେ ଗଲେ ସତେ କିଛି କଥା ନାଇଁ। ଲୋକ୍ ଜାନଲେ କାଁ ବୋଲବେ ଗୋ, ବାବୁ ମୁଇଁ ପରେ ତୁମର ମାଇ। ଆର୍ ଇଜ୍ଜତ ମହତରେ ଗଲେ ଫେରି ଆସେ ନାଇଁ। ପରା ବାଟେ କାଁ ବୋଲବେ ଗୋ, ବାବୁ କାଇଁ ହେଲା ଏ ଭାଇ ଖାଇ। ହେଲେ ମାମୁଁ ଗୋ, ମୋର୍ ଗୁଟେ ନ ଭଞ୍ଜା ବୋଲି କରି ମତେ କେତେ ଗୁଲଗୁଲା ଲାଗ୍ସି। ଦୁଇଟା ତିନିଟା ଯଦି ହେଇଥିତେ ବୋଇଲେ କେନ୍ତା କରିଥିତୁ ଜାନିଛ? ଆର୍ ଦୁହି କାନ୍କେ ଧରି ତୋର୍ ବଜେଇ ଦେତି। ନାଇଁ ଗୋ। ବାବୁ ଗୋ, ହେଥିଲାଗି ମୁଇଁ ତମକୁ ଯେତେ ମନା କଲେ ମାନବାର୍ ନାଇଁ, କାଏଁ ଯେ ଯା ମାନବ। ନି ଯାତି ନୁ ଆରୁ। ସତେ କାଁ? ଏ ମତେ ଲାଗୁଛେ ତ ଗୁଲୁଗୁଲା ରେ, ସାରି ଦେଲା, ସାରି ଦେଲା। ମତେ ସାରି ଦେଲା, ସାରି ଦେଲା ରେ, ମଲମଲିଆ, ଏ ଟିଙ୍ଗାଲି ପିଲା, ଏ ଟିକେ ପିଲା ଯାହା କଲା। କାଲି ଗୁରି ସଂସାରର କୁନି କେଜି ଅସାର ବୋଲି କଥାରେ ନାଇଁ କହସନ୍। ମା ଗୋ, କେଡ଼େ ଗୁଲଗୁଲା ଦେଖ ତ। ହେଥିଲାଗି ଆର୍ କାଲି ଗୁରି ମାଝି ସତେ ଲାଗିତେ ସଂସାର, କୁନି ମାଝି ସତେ ଗୋ, ବାବୁ ଦୁନିଆ ସବୁ ଅସାର। ସେ କଥାକେ ହେତେ ଦେଲେ ମୁଡ଼ ଯାଉଛେ ଘୁରି, ଗାଁ ଲୋକେ କାଁ ବଲତେ ଗୋ, ବାବୁ ଛାତି ମୋର୍ ଯାଉଛେ ଥରି। ହେଲେ ଚୂଡ଼ାମଣି ଆଜ୍ଞା ଅଛନ୍ ତ ମାଝି ନାଇଁ ଡର। ନାଇଁ ଡରେ। ଆଜି ଜାନା ହେଲେ ହେବା, ଆମର ଚୂଡ଼ାମଣି ଆଜ୍ଞା ଅଛନ୍। ତମେ ଯେନ୍ ଏନ୍ତା ଉତ୍ପାତ ମରି ଯାଉଛ। ତମର ମାମୁର ଗେଡ଼ା ଦେଖିଛ କେନ୍ଦୁ ପାହାଡ଼? କାଁ ବୋଇଲ, କାଁ ବୋଇଲ? ତମର ମାମୁର ଗେଡ଼ା ଦେଖିଛ କି ନାଇଁ? ଗେଡ଼ା? ତମେ ତ ଦେଖିଛ ଆର୍ ମତେ ଫେର୍ ଦେଖିଛ। ଆମେ ସିନା ଦେଖିଛୁ। ତମେ ଯେନ୍ ଏନ୍ତା ଉତ୍ପାତ ମରି ଯାଉଛ, ତମେ ଦେଖିଛ? ହାତେ ଲୋ ମୋର ଗେଡ଼ା ଗୋ ପିଲା ମୁଠା ଏଡ଼େଟା। ଯେନ୍ ଖୁତେ ଖୁତେ ଯେନ୍ ଯାଏସନ୍। ତମେ ଆମର ଆରି କଥା ଯଦି ତୁମର ମାମୁ ଜାନବେ, ସେ ତ ନାଇଁ ମାନନ୍ ପିଲା ଢିଲା ରେ, ସାରି ଦେଲା, ସାରି ଦେଲା। ସାରି ଦେଲା, ସାରି ଦେଲା ରେ, ମଲମଲିଆ, ସିଙ୍ଗାରୀ ପିଲା, ଟିକେ ପିଲା ଯାହା କଲା, ମାଇ। ହେଲେ ହଁ, ହଁ। ଗୁଟେ କଥାଟେ ହେଇଛେ ଗୋ ପିଲା। କାଁ କଥା ଗୋ? କାଁ କଥା? ଆଜି ଏତେ ଏତେ ୟୁଟ୍ୟୁବର ମାନେ ଆସିଛନ୍, ସମସ୍ତଙ୍କର ଲାଗି ସମାନ, ସମସ୍ତଙ୍କର ଲାଗି ସମାନ କି ନାଇଁ କହ ତ? ଜଣେ ଯଦି ସୁଟିଂ ନାଇଁ କରି ପାରବା ଗୁଟେ ଗୀତ ବଏଲେ, ଯେହେତୁ ଆମେ କଳାକାର ମାନେ ତାଙ୍କର ଲାଗି ବୋଲି କରି ଆମେ, ହେଲେ ବାବୁ ଗୋ। ଯେ ଶୁଣ ତ, ଇ ଗାଁର ଚୂଡ଼ାମଣି ଆଜ୍ଞା। ତମର ଲାଗି ପାଗଲ। କିଏ ଗୋ ପିଲା ସେଟା? ଆଜ୍ଞା ବସିଛନ୍ ଚୂଡ଼ାମଣି। ସତେ କାଏଁ? ହେଲେ ଗୁଟେ କଥା କାଣା ହେଇଛେ ଜାନିଛ? ଏ ମତେ ସାରି ଦେଲା, ସାରି ଦେଲା ରେ। ବାବୁ ଗୋ, ମୁହଁ କେ ଫୁଲେଇ ଦଉଛୁ। ଆଜ୍ଞା ବନେ ରସିଆଟା ଗୋ। ସତେ କାଁ? ହେଟାକୁ ମୁଇଁ ନ ଖାଲି ତେଲ ମଖେଇ ଜାନସି, ନାଇଁ କାଁ ଗୋ? ଇ ମଲମଲିଆ, ଇ ଟିଙ୍ଗାଲି ପିଲା, ଇ ଟିକେ ପିଲା ଯାହା କଲା। ଯେନେ ଦେଖିଲେ ଇ ଦଗାଦାର, ଯେନେ ଦେଖିଲେ ଇ ଦଗାଦାର ରେ, ନଟ ନାଗରରେ ଇ ଦହିଚର। ଏ ମତେ ସେଠାନେ ଖୁରିଆ କଲା ରେ। ଇ ମଲମଲିଆ, ଇ ଟିଙ୍ଗାଲି ପିଲା, ଇ ଟିକେ ପିଲା ଯାହା କଲା। ହେଲେ ମାମୁଁ ଗୋ, କେନ୍ତା କରସନ୍ ଜାନିଛ? ଏ ମତେ ସାରି ଦେଲା, ସାରି ଦେଲା ରେ। ଏ ମତେ ସାରି ଦେଲା, ସାରି ଦେଲା ରେ। ଏ ମଲମଲିଆ, ଏ ଟିଙ୍ଗାଲି ପିଲା, ଟିକେ ପିଲା ଯାହା। ମାଟି ମତେ ସାରି ଦେଲା, ସାରି ଦେଲା ରେ। ଏ ମଲମଲିଆ, ଏ ଟିଙ୍ଗାଲି ପିଲା, ଟିକେ ପିଲା ଯାହା କଲା। ଟିକେ ବି ନାଇଁ ଭାବବାର୍ ଯେନ୍। ଲୁକେ ବାକେ ଯଦି ସୁର୍ ପାଇବେ ବୋଲେ କେଡ଼େ ବଡ଼ କଥା ହେବା ଜାନିଛୁ? କାଁ ବୋଲବେ? କାଁ ବୋଲବେ? ଆର୍ ଭଲେ ଭଲେ ଗଲେ ସତେ କିଛି କଥା ନାଇଁ। ଲୋକ୍ ଜାନଲେ କାଁ ବୋଲବେ ଗୋ, ବାବୁ ପରେ ତୁମର ମାଇ। ଆର୍ ଇଜ୍ଜତ ମହତ ଥରେ ଗଲେ ଫେରି ଆସେ ନାଇଁ। ପରା ବାଟେ କାଁ ବୋଲବେ ଗୋ, କାଇଁ ହେଲା ଏ ଭାଇ ଖାଇ। ହେଲେ ମାମୁଁ ଗୋ, ଆଗୋ ପିଲା, ମୋର୍ ଗୁଟେ ନ ଭୁଞ୍ଜା ବଲି କରି ମତେ କେତେ ଗୁଲଗୁଲା ଲାଗ୍ସି। ଯଦି ଗୁଟେ ନ ନାଇଁ ହେଇଥିତେ, ହେଲେ ଆମେ କେନ୍ତା କରତା ଜାନିଛ? ଆମର ଚୂଡ଼ାମଣି ଆଜ୍ଞାଙ୍କର ଶିଷ୍ୟ, ଯେ କି ପ୍ରିୟରଞ୍ଜନ ଆଜ୍ଞା, ମାଷ୍ଟର ବି ଥିଲେ ଗୁଟେ ସ୍କୁଲ ନ। ତ ସେ ଆଜ୍ଞା ମାନେ ଆମର ଦଣ୍ଡକେ ଦେଖିକରି ବହୁତ ମନମୁଗ୍ଧ ହେଇକରି ସେ ଆଜ୍ଞା 100 ଗୋଟି ପ୍ରଦାନ କରିଛନ୍। ସେ ଆଜ୍ଞା ମାନଙ୍କର ଚଲା ବାଟରେ ପୁଷ୍ପ ବୃଷ୍ଟି କର ରାଧାକୃଷ୍ଣ ବଲାନ୍ଦେ କୁଆର। ହରିବୋଲ। ଆଜ୍ଞା ଚୂଡ଼ାମଣି ଆଜ୍ଞାଙ୍କର ଦୁଃଖ ନେଇକରି ଜଗତର ଜନନୀ ସୁଖ ଦୋ ବଲାନନ୍ଦେ କୁଆର। ହରିବୋଲ। ଏ ଗାଁର ମଙ୍ଗଳ କର ରାଧାକୃଷ୍ଣ ବଲାନନ୍ଦେ କୁଆର। ହରିବୋଲ। ଏ ଗାଁର କୌଣସି ଦୁଃଖ ନ ପଡୁ, ରାଧାକୃଷ୍ଣ ପାରି କରୁ ବଲାନନ୍ଦେ କୁଆର। ହରିବୋଲ। ଆହ୍ୱାରେ। ହରିବୋଲ। ହେଲେ ବାବୁ ଗୋ, ଆର୍ ଭଲେ ଭଲେ ଗଲେ ସତେ କିଛି କଥା ନାଇଁ। ଲୋକ୍ ଜାନଲେ କାଁ ବୋଲବେ ଗୋ, ବାବୁ ମୁଇଁ ପରେ ତୁମର ମାଇ। ଆର୍ ଇଜ୍ଜତ ମହତ ଥରେ ଗଲେ ଫେରି ଆସେ ନାଇଁ। ପରା ବାଟେ କାଁ ବୋଲବେ ଗୋ, ବାବୁ କାଇଁ ହେଲା ଏ ଭାଇ ଖାଇ। ହେଲେ ମାମୁଁ ଗୋ, ମୋର୍ ଗୁଟେ ନ ଭଞ୍ଜା ବଲି କରି ମତେ କେତେ ଗୁଲଗୁଲା ଲାଗ୍ସି। ଦୁଇଟା ତିନିଟା ଯଦି ହେଇଥିତେ ବୋଇଲେ କେନ୍ତା କରିଥିତୁ ଜାନିଛ? ଆର୍ ଦୁହି କାନ୍କେ ଧରି ତୋର୍ ବଜେଇ ଦେତି। ନାଇଁ ଗୋ। ବାବୁ ଗୋ, ହେଥିଲାଗି ମୁଇଁ ତମକୁ ଯେତେ ମନା କଲେ ମାନବାର୍ ନାଇଁ, କାଏଁ ଯେ ଯା ମାନବ। ନି ଯାତି ନୁ ଆରୁ। ସତେ କାଁ? ଏ ମତେ ଲାଗୁଛେ ତ ଗୁଲୁଗୁଲା ରେ, ସାରି ଦେଲା, ସାରି ଦେଲା। ମତେ ସାରି ଦେଲା, ସାରି ଦେଲା ରେ, ମନ ମରିଆ, ଏ ବେଙ୍ଗାଲି ପିଲା, ଏ ଟିକେ ପିଲା ଯାହା କଲା। ହେଥିଲାଗି କଥାରେ ନାଇଁ କହେସନ୍ କାଁ ଲୋ ବହେନ୍? କାଁ ବଲସନ୍? କାଁ ବଲସନ୍ ଗୋ? କାଲି ଗୁରି ସଂସାର ଆର କୁନି କେଜି ଅସାର ବୋଲି କଥାରେ ନାଇଁ କହେସନ୍। ମା ଗୋ, କେଡ଼େ ଗୁଲଗୁଲା ଦେଖ ତ। ହେଥିଲାଗି ଆର୍ କାଲି ଗୁରି ମାଝି ସତେ ଲାଗିଛେ ସଂସାର, ଅକୁନି ମାଝି ସତେ ଗୋ, ବାବୁ ଦୁନିଆ ସବୁ ଅସାର। ଆର୍ ସେ କଥାକେ ହେତେ ଦେଲେ ମୁଡ଼ ଯାଉଛେ ଘୁରି, ଗାଁ ଲୋକେ କାଁ ବଲବେ ଗୋ, ବାବୁ ଛାତି ମୋର୍ ଯାଉଛେ ଥରି। ହେଲେ ଚୂଡ଼ାମଣି ଆଜ୍ଞା ଅଛନ୍, ତମେ ଆଜି ନାଇଁ ଡର। ନାଇଁ ଡରେ। ଆଜି ଜାନା ହେଲେ ହେବା, ଆମର ଚୂଡ଼ାମଣି ଆଜ୍ଞା ଅଛନ୍। ତମେ ଯେନ୍ ଏନ୍ତା ଉତ୍ପାତ ମରି ଯାଉଛ। ତମର ମାମୁର ଗେଡ଼ା ଦେଖିଛ କେନ୍ଦୁ ପାହାଡ଼? କାଁ ବୋଲେ, କାଁ ବୋଲେ? ତମର ମାମୁର ଗେଡ଼ା ଦେଖିଛ କି ନାଇଁ? ଗେଡ଼ା? ତମେ ତ ଦେଖିଛ ଆର୍ ମତେ ଫେର୍ ଦେଖିଛ। ଆମେ ସିନା ଦେଖିଛୁ। ତମେ ଯେନ୍ ଏନ୍ତା ଉତ୍ପାତ ମରି ଯାଉଛ, ତମେ ଦେଖିଛ? ହାତେ ନ ମୋର ଗେଡ଼ା ଗୋ ପିଲା ମୁଠାଡ଼େଟା। ଯେନ୍ ଖୁତେ ଖୁତେ ଯେନ୍ ଯାଏସନ୍। ତମେ ଆମର ଆରି କଥା ଯଦି ତୁମର ମାମୁ ଜାନବେ, ସେ ତ ନାଇଁ ମାନନ୍ ପିଲା ଥିଲା ରେ, ସାରି ଦେଲା, ସାରି ଦେଲା।